แค่สวยกูมาไลค์ลิซ่าสุดละลุงลีเนเน่ลิซ่าไลค์มั้ยเนาะแกลูกเล่นแน่ๆสั่งบีทีนี้โอปูเนี่ยโอปูมิเลียนเวนามอซอโปรโมชั่นเนี่ยลัคกี้ดรอว์ซีซั่นนี้จังอูอ่ะชิมป่ะบ่แม้แกชาจะว่าชิบาบีแกลูกเรียนแล้วย้ายย้อนได้พี่สุดรอทีนี้ก็อัวก็ที่ Oppo Million Winner Moso Promotion เนี่ยปฐมาอบัตกันทุชิยูเชเวไปဖြစ်ပါတယ်ဒီกันทุชิยูเชเวမှာปฐมาอบัตအနေနဲ့ဝင်းဝါကဝါကိုယ်တိုင်မဲနိုင်ပြီးယူချဲ့ပြီးပါမယ်ဒီ Oppo Million Winner Moso Promotion ရဲ့ဒီပါဝင်ရမယ့်ဘယ်လိုပြောမလဲဒီ Moso Promotion မှာကန်ထူးနိုင်တဲ့ကန်ထူးရှင်များအနေနဲ့ဟာဒီဂျွန်26ရက်နေ့ကနေပြီးတော့အခုဇူလိုင်20ဇူလိုင်5ရက်နေ့တိOppo ရဲ့ဖုန်းတွေဝယ်ယူပြီးတော့ Oppo မြန်မာ Facebook page မှာတွားရောက်ကန်ထူးပါဝင်ကြတဲ့ကန်ထူးရှင်တွေကိုအဲ့ထဲကနေပြီးဟိုမှာ18ရက်ရွေးချယ်ပေးမှာဖြစ်ပါတယ်။ကဲလူလေးနည်းနည်းဆောင်းလိုက်ပါမယ်1.8ရှိပါပြီ။ Oppo Million Winner Moso Promotion ကပထမဘက်ဒုတိယဘက်တတိယဘက်ဆိုပြီးတော့3ဘက်ခွဲပြီးတော့ကန်ထူးရှင်ရွေးချယ်ပေးမှာဖြစ်ပါတယ်။ဒီနေ့ကဟိုမှာကဒီဂျော6ရက်နေ့ကနေပြီးတော့ဇူလိုင်5ရက်နေ့အတွင်း Oppo ဖုန်းကြိုက်တဲ့ဖုန်းဝယ်ယူထားတဲ့ကန်ထူးရှင်များအနေနဲ့ Oppo Facebook မြန်မာ page မှာတွားရောက်ပြီးတော့ဆက်သွယ်ထားတဲ့ကန်ထူးရှင်များအနေနဲ့အဲ့ထဲမှာဝန်ဝ18ရောက်ကိုဟိုကိုယ်တိုင်မဲနိုင်ပေးမှာပါ။တတိယစုအနေနဲ့က Oppo ပဲ။ဒီဟာလေးဆယ်စုပါ။ကဲဒုတိယစုနေရာတော့အခုကဘတ်ထားတဲ့ Oppo Watch 41 mm ဒါလေးငါးစုပါဒါကတော့ဒုတိယစုပေါ့နော်ပထမဦးပထမဆုံးစု3စုကတော့ငွေကျပ်တန်း3စုပဲဖြစ်ပါတယ်ကဲအဲ့ဒါဟိုဟွာကစိတ်လှချစားနဲ့နည်းနိုင်ပြပါမယ်ဖြစ်ပါတယ်ကဲလေးဆောင်လာမနော်အဲ့ဆိုရင်ဝါမဲမနိုင်ခင်မဲလေးလက်ဖတ်ပေးမယ်မဲလေးနိုင်ရင်မဲလေးလက်ဖတ်ရင်လည်းမဲလေးနိုင်ရင်လည်းလောက်ရမယ်နော်အော်အခုမဲမနိုင်ခင်မှာဝါမဲလေးလေးအကြောင်းကိုနည်းနည်းလေးရှင်းပြမယ်နော်ဒီမဲလေးလေးမှာဒီမှာဆိုလို့ရှင်ရင်ဝါဒီတန်းမှာရှိရဲမဲလေးတွေအကုန်လုံးမှာဒီမှာ Facebook account ရဲ့နာမည်ပြီးရင် voucher နာမည်အဲဗောင်းချမှာဝယ်ယူသူရဲ့နာမည်ပေါ့နော်ပြီးရင်ကိုဝယ်ယူထားတဲ့ဆိုင်နာမည်ပြီးရင်ကိုဝယ်ယူထားတဲ့ Oppo ဖုန်းရဲ့ model ပြီးတော့ဝယ်ယူထားတဲ့ date ဒီဆိုင်လေးထဲမှာအပြည့်စုံပါပါမယ်အဲ့တော့ဟိုကကဲလို့မဲနှိုက်ပြီးတော့ပောက်သွားတဲ့ကန်ထူးရှင်များအနေနဲ့ Oppo မြန်မာ Facebook page ကိုတွားရောက်ဆက်သွယ်ပေးပါအကယ်လို့ကန်ထူးရှင်များအနေနဲ့တလအတွင်းဆက်သွယ်ခြင်းမရှိဘူးဆိုရင်တော့ဒီစုကကန်ထူးရှင်ကဒီစုကိုလက်ခံရရှိမှာမဟုတ်ပါဘူးအဲ့ဒါလေးကိုဟိုအနေနဲ့တတိပေးချင်ပါတယ်ဒီ16ရက်ဦးဟာနိုင်တဲ့16ရက်ထဲမှာမဲပေါက်တဲ့ကတူးရှင်များအနေနဲ့ Oppo မြန်မာ Facebook page ကိုတွားပြီးတော့အကြောင်းကြားပါဒီဟာလေးကိုပြပေးပါကိုယ့်ရဲ့ account နာမည်ပြီးတော့ voucher နံပါတ်ပြီးတော့ဝယ်ယူထားတဲ့ size ပြီးတော့ဖုန်းမျိုးစားနဲ့ဝယ်ယူထားတဲ့နေ့အဲ့ဒါလေးတွေကို Oppo မြန်မာ Facebook page မှာတွားရောက်ဆက်သွယ်ပြီးတော့ကန်ထူးရှင်များအနေနဲ့ကိုယ့်ရဲ့ဆုလက်ဆောင်တွေကိုထုတ်နိုင်ပါတယ်။အကယ်လို့တလအတွင်းမထုတ်ယူဘူးဆိုလို့ရှိရင်တော့ဒီကန်ထူးရှင်တွေကတော့ဟိုတလကျော်ဝိုင်းရင်တော့တောင်းယူပေါ့နော်။ Okay. အခုဝင်ပါကနောက်ဆုံးပဲအိတ်နဲ့လဲဆိုရင်ဝင်ပါညောင်မြန်လေးတတိယစုကိုအရင်ဆုံးနိုင်မယ်။အားပါလိမ့်မယ်လေးမှွေမယ်နော်။ Okay.အခုကတတိယစု
โอโปแบงเซกูอุจากูเกยยาลูเชนยาด้วยไอปีบิสุดอกพูดด้วยเนี่ยในนั้นไหนเนาะเฮ้กังกังจะมาสิวิยังเอาดงนะจะเดียสุดแล้วมั้งเนาะแม่เอ๋แตงกีพี่ป่าเร่ฉันเมนท้องพี่อาศัยคู่ปัทมาโซตัดยาสูเย่เซซูมาทำมาซูจะสูนี่เนี่ยโอโปแบงโกกันทุกตัวได้หรอมาลีลามาลาเราไม่ดูเนาะ congratulation มาเช่นไปเล่นกันกลางตัวเลยสุดรอที่โอโปแบงลีพี่ไปเลยอะคู่กันทุกตัวเลยยามาลีก้าโอโปยามา facebook page มาตัวยาวปีแล้วกูน่าก้าเปียกๆแค่ใจหมดเนาะยามาลีเอ้Facebook นั่นแม่เย่ညီมาเลียนนั่นแม่เย่ပြီးတော့ဝယ်ယူထားရဲ့ဆိုင်ရဲ့ဝယ်ယူထားရဲ့ဖုန်းမျိုးဆိုင်ရဲ့ပြီးတော့ဝယ်ယူခဲ့တဲ့နေရေပေါ့เนาะအဲ့ဒါလေးတွေကိုသွားရောက်ပြီးတော့အတိအကျသွားပြီးတော့ထုတ်နိုင်ပါပြီ။ကဲ။အောက်တဆု။ဆက်မွေးပါမယ်။ဆက်မွေးပါရရှင်။တင်းเออโอโปแบนน้องตุ๊สู้ประตูปอกตัวแล้วสุดดอกลิลี่เนี่ยดิฉันมาเนี่ยแม่เนี่ยเทโอโปแบนเล็กกันทุกท่าบาบิชิ congratulation มาอะกูกูน่าเปียกแกตัวเว้ยโอโปเนี่ยมา Facebook page ของตัวยาวปีรอเว้ย Facebook account นั่นแม่เย่ปีรอกูยังนั่นแม่เย่ปีรอเว้ยท้ายสายเย่เว้ยท้ายฟงมิวสายเย่ปีรอเว้ยแค่นี่ဒီကိုအတိအကျလေးသွားရောက်ပြီးတော့ကန်ထူးဒါမဲသွားထုတ်ပါရှာရလုံးနေကဲနောက်ဆုကတော့ထွက်သွားပါပြီနောက်ထပ်ရှစ်ဆုကြံပါသေးတယ်ရှင်မမဆိုလို့လေကြောကြနေကွာယောနေရမှာဆိုလို့ကိုတဆုရရင်စုံနော်ကဲဒီစုဒီအာအိုပိုဘန်တတိယစုအိုပိုဘန်ဆယ်စုပြီးရင်မန်လေးဖတ်ပေးမယ်နော်တည်ချင်တာလေးလည်းမေးလို့ရပါတယ်ကဲဘာလို့လဲကဲနတ်သမီးလေးတဲ့နတ်သမီးလေးတဲ့ကဲနတ်သမီးလေးပေါက်သွားပါပြီအိုပိုဘန်လေးပေါက်သွားပါပြီနော်ကဲမတ်ငယ်တဲ့နတ်သမီးလေးအိုပိုမှာ Facebook page မှာသွားရောက်ပြီးတော့နာမည်ရဲ့ Facebook နာမည်ရဲ့ပြီးတော့ကိုယ့်ရဲ့နာမည်ရဲ့ဝယ်ယူထားတဲ့ဆိုင်နဲ့ကိုယ့်ရဲ့ဖုန်းဝယ်ယူထားတဲ့ဖုန်းမျိုးစားနဲ့ဝယ်ယူထားတဲ့နေဆွဲလေးကိုတွားရောက်ပြီးတော့ပြောပြပြီးထုတ်နိုင်ပါရဲ့နော်။ကဲ။၃ရောင်မြောက်ဖြစ်သွားပါပြီ။အော်ကဲပါ။အာ။อ่ะเดี๋ยวเข้าป่ะเนเน่จะจ๋าเลยหมุนไปมาเนาะแล้วก็กုံลงเนาะปอกขึ้นมาปอกสีขึ้นนะกูโกนไหนแล้วปอกสีขึ้นนะกูเมรองกูไปมาแล้วทิ้งแกด่าแล้วต้องยอกๆหรอล่ะเอาดิต้องยอกๆแล้วด่า4ยอกๆแล้วตะมี้เล็กพี่แล้วหน้าตาลีลาไม่ดีเนาะมะเอเอหมูอ่ะမဝီငဲတဲ့ကဲကန်တူရှင်ကတော့ဒီမှာပါရှင်အိုပိုမြန်မာ Facebook page ကိုတွားရောက်ပြီးတော့ကိုယ့်ရဲ့နာမည် Facebook account နာမည်နဲ့ပြီးတော့ဝယ်ယူထားတဲ့ဖုန်းဆိုင်ပြီးတော့ကိုယ်ဝယ်ထားတဲ့ဖုန်းနံပါတ်နဲ့အာဖုန်း model အမျိုးအစားနဲ့ပြီးတော့ဝယ်ယူထားတဲ့ date ကလေးတွေကိုတွားရောက်ပြီးတော့ပြောပြီးတော့ကိုယ့်ရဲ့စုလက်ဆောင်ကိုတွားရောက်ထုတ်လုပ်ရပါတယ်ရှင်တလားအတွင်းမထုတ်ဘူးဆိုလို့ရှိရင်တော့ဒီအာကန်ဆယ်မဲ့ lucky draw ရရရှိတော့မှာမဟုတ်ပါဘူးဒီတလားအတွင်းตั๋วยောက်ထုတ်อยู่จ้าพวกอ่ะဒီညားနေပြီးတော့အတိပေးပြောချင်ပါတယ်แกမ congratulation ပါအခုပောက်သွားတာတော့ဒါလေးပါဒါလေးပါแกဆက်လက်ပြီးနောက်ထပ်6ဆုကျန်มาသေးတယ်ကံကောင်းကြပါစေเนาะတတိယဆုမပောက်ရင်လည်းဒုတိယဆုပောက်မယ်ဒုတိယဆုမပောက်ရင်လည်းပထမဆုပောက်ပါမယ်ပထမဆုအနေနဲ့အခုကြောင်ညာအနေနဲ့ပထမဆုကတသန်း3ဆုဒုတိယဆုကတော့ဒီခုဦးမပထားတဲ့Oppo Watch 41mm
ดาลีบ้าดาลีก้ารอยอมมาสู้งาสู้ปูเปียวอะไรเจ้าเนี่ยเอามาเนาะเฮ้ถ้าพี่เชนเราแทบเช่าสู้ทนายบ้างไหมเนาะติ้งติ้งเฮ้ยยกเลยจ้ะอู้บู๋เลยกูบู๋บู๋สิมา congratulation มาอ่ะคู่ป้าตัวอะไรกันดูชิมยาเนี่ยกันโอ้ผมมีมา Facebook page กูตัวอยากไปรออ่าไปรอไปรอกูเนี่ยกันป้าตัวอะไรเมลี่เดี๋ยวตัวอยากทุ่งไหนมาเนี่ยแต่ละจะไม่ทุ่งสวยเนาะอ่าถ้าจะมวยมาอู้ไปรอกูเวลท่าเนี่ยอ่าไปรอพังชาเนี่ยพังชาเลี้ยวเราจะพูดยังไงไปบ่เนาะพังชาเลี้ยวจะพูดยังไงไปยังไงกูยังนั่นไหมอ่ะก้าวไปเฟซบุ๊กก้าวไปเวลท์ไทยสายที่ก้าวพังชาเลี้ยวไปบ่พังชาเลี้ยวไปรอกูยังสู้ทุ่ยไปบุยังใจยังแข็งใจไหมแต่ละจะไม่ทุ่ยบุส่วนเนาะลงมาเมียเราบ่บุเนาะแกงาสู้ไปว่าบ่ไปเช่นน้ำทางงาสู้จะมาดีเช่นกูนั่งเนียร์เหรอแต่เดียร์สู้อบอุ่นเป็นเสียสู้บ่อะไรเป็นเลยที่ถ้าก้าวหน้าเลยลาบามะเคอะกูไม่ป่าวรู้เส้นปูนะเนาะดุเตยาสุปฐมาสุเลยจะมาดีเนาะเคอะมาลากูล่ะมังลีลาญีมาลีลาละไม่ตีบ่าวน้อๆแหละ congratulation มา congratulation มาเนาะอะกูปอกตัวแหละอ่าน้องๆเช่นอะคูดีโอปูเมียมา Facebook page ကိုဝယ်ယူထားတဲ့ဘောင်ချာလေးနဲ့အာဒီပေါ့เนาะဒါကတော့ကိုယ့်ရဲ့ Facebook နာမည်ရဲ့အာကိုယ့်ရဲ့နာမည်ရဲ့ပြီးတော့ကိုယ်ဝယ်ယူထားတဲ့ဆိုင်ရဲ့ပြီးတော့ကိုယ်ဝယ်ယူထားတဲ့ဖုန်းမျိုးစားနဲ့ကိုယ်ဝယ်ယူထားတဲ့ဒိတ်ကိုအာတွားပြီးတော့โอปูเมียมา Facebook page ကိုဘောင်ချာလေးတပုံရိုက်ပြီးတော့တွားပြီးတော့ကိုယ်ကန်ထူးသွားတဲ့โอปูဘန်လေးကိုတွားရောက်ထုတ်နိုင်ပါတယ်တလားတွင်းမထုတ်ဘူးဆိုရင်တော့အဆုံးပါခန့်ခန့်ပြောနေဒါလေးပါအလေးကန်ထူးသွားရပါနော်ဒါလေးကဆဲစုဝါမဲနိုင်ပြပါမယ်အခုကမဲရည်လိုက်ပါဦးမယ်ရှင်တေနေဟုံးဒီငါ6 6စုရှိပါပြီ4စုပဲကြံမာတော့တယ်ကဲထမွေပါဦးမယ်ရှင်ဒါလေးပြင်တော့မန့်လေးဖတ်ပြမယ်နော်ခဏလေးနားမယ်နော်အဲ့လေးဖတ်ပြီးတော့စကားလေးတွေပြောပါမယ်ရှင် live လေးလည်းမလွတ်နိုင်ကြတော့လေစကားလေးပြောပါမယ်တင်းအော်လေးစုပဲကြံပါတော့တယ် Mr. Boom အခုကန်ထူသွားတော့ Mr. Boom ကိုသိမ်းထိုက်အောင်အကိုပေါ့နော်ဒီ Oppo မြန်မာ Facebook page ကိုကိုယ်ပဲယူထားတဲ့ဘောင်ချာလေးနဲ့ပြီးတော့ကိုယ့်ရဲ့နာမည်อ่า Facebook ก็เนี่ยแหละพี่รอดากวยอยู่ท้ายไอ้สายเนี่ยโกวยอยู่ท้ายโฟมမျိုးซะเนี่ยนี่ซวยเล้โกอ่าบองชาเล้ตะบုံย้ายพี่รอโกกันทุตั้วเนี่ยอ่าลักษณะเล้โกตั้วยกทุอยู่ไหนมาได้ตะละตึมอยู่อยู่เนาะอจ้องม่วนมาอูเนาะเอ congratulation มาโอโปบันเล้ปอกว่าอ่ะวะရှင်อ่าဆိုရင်ท่านเนาะแม่เนี่ยยีละอูมา1 2 3 4 5 6ต้องซื้อไปจํามาแล้วเด้อ Oppo Ban Contouring ဖြစ်ဖို့နောက်ထပ်3ရောက်ပဲจํามาแล้วเด้อရှင်โอเคเดี๋ยวหนีไปแล้วไล่ไปดิเฮ้ยโอเคกันกังมาสิเอาตูโซ่เด้อကောင်းသူဆော congratulation ပါအခုအာ Oppo Ban လေးပောက်သွားပါတယ်အာကိုယ်ဝယ်ယူထားတဲ့ပုံချလေးကိုတပုံလေးရိုက်ပြီးတော့ Oppo မြန်မာ Facebook page ကိုတွားရောက်ပြီးတော့ပို့ပြီးတော့စုလက်ဆောင်လေးထုတ်လို့ရပါတယ်တလာအတွင်းထုတ်မြူဘူးဆိုလို့ရှိရင်တော့အဆုံးပါ repeat ဖြစ်နေပါတယ်ကဲ congratulation ပါကဲတိနိကဲဘယ်နှစုပဲကျန်တော့လဲနိလေးချရှိစုနှစုပဲကြံမာရတယ်ရှင်။ကဲနောက်ဆုံးကိုတခိုင်းနှစုကောက်လိုက်မယ်နော်။နှစုပါ။ကဲသူတွေဖြစ်မလဲ။
อาโม่กูอาโม่ congratulation มาโอ้บุ๊บเป็นเกย์ทุกท่าไปใช่เอากู live กูจีนี่มาสูรุ่ยใช่อากูไปท้ายบังชาเดี๋ยวผมเลยย้ายไปรอโอ้บุ๊บมีมา facebook page มาตัวยาไปรอเท่าอีกเลยย้ายไป congratulation มากูปักตัวร้ารอโอ้บุ๊บเป็นเลยไปพิบไปเคนักเตะกูทับไปรอเพียบมาไม่ใช่จีรังกิ้งดูเล่นดิส้มเย็นหนูนี่ซอมเนี่ยโนคะ congratulation มาอะคูปอกตัวอ่ะอโปบันเนี่ยเซซุเนี่ยกันดูชิเลยไปဖြစ်ပါတယ်อะคูဝယ်ထားတဲ့ဝယ်ထားတဲ့ဘောင်ชาလေးတွေကိုတပုံလေးရိုက်ပြီးတော့အโปမြန်မာ Facebook page မှာတွားရောက်ထုတ်ယူလို့ရပါတယ်တလားတွင်မထုတ်ပြဘူးဆိုလို့ရှိရင်တော့အဆုံးပေါ့เนาะနှမျောစရာတွားရောက်ထုတ်ယူကြပါလို့ပြောချင်ပါတယ်ကဲအโปဘန်လေးကိုကန်တူးသွားရဲ့ကန်တူးရှင်ဆယ်ဦးကိုဟိုဟာကျင်ညာပေးမယ်เนาะတတိယစု Oppo Bank Oppo Bank ဆေးစုကိုဒီမှာမဲနိုင်ပြီးွားပါပြီ။ကန်ထူသားရဲ့ကန်ထူရှင်နေကုမလိုက်ချီရဲ့ကန်ထူရှင်နေကိုအဲနာမည်ပါမလားဆိုပြီးထည့်ယူပေးမယ်နော်။အာအောင်သူဆိုဂျမ်မင်ထွန်เบียสิเข้าป่ะพี่รอนอนๆพี่รออุบพี่รอเอเอมูโอเคพี่รอณตมีเลยป่ะပြီးတော့လီလီဒီဇင်ဘာကဲပါပြီးတော့မစ္စတာဘုံမစ္စတာဘုံပြီးတော့ဆော့ညနိုခတ်အာကဲပြီးတော့ကောင်းမှုပဲဖြစ်ပါတယ်အားလုံး congratulation ပါဒီ10ယောက်ကတော့အာဒီကန်ထူးရှင်10ဦးကတော့ဟိုကကုနာပြောခဲ့သလိုပဲဒီ Oppo Ban လေးကိုကန်ထူးသွားတာပဲဖြစ်ပါတယ်ဒီ Oppo Ban လေးကန်ထူးသွားတာဖြစ်တဲ့အတွက်ကုနာဟိုကရုပ်ပေးခဲ့တဲ့ကန်ထူးရှင်10ဦးအနေနဲ့ကိုဝယ်ယူထားတဲ့အာဘောင်ချာလေးတွေကိုတက်ပုံရိုက်ပြီးတော့ Oppo မြန်မာ Facebook page ကိုတွားရောက်ပြီးတော့စုလက်ဆောင်လေးကိုထုတ်ယူပေးကြဖို့မြစ်တိုင်ရခံပါတယ်တလားအတွင်းမထုတ်ယူဘူးဆိုရင်တော့အကျုံးဝင်ပါဦးရှင်แกอารมณ์แม่ congratulation มาดาลิปอกว่าบาระโอเคเปลี่ยนถ่ายไล่ป่าวมั้ยရှင်ดิ๊งนี่ป่ะแกอะกูขนาดนี้ถ่ายมั้ยเนาะแมนนี้ดิ่ผัดมั้ยแกว่าอ๋อติจินน่ะนี่มีรู้อยากบาระถ้าพี่หิงว่าแมนผัดพี่หิงดุติยาสุ Oppo Watch 41 mm แกแม่เล่พะแม่แม่เอาแม่ผอกไปบาแม่เอาแม่ผอกไปยังซ้าจี้อ่ะเนาะรอซ้าเลยนำแม่เล่ขอไปบาแต่ทุ่งซูซูแต่อาอันละเลยเอ้ยแกอะคูดุติยาสุไลฟ์เลยจี้อ่ะแหละเป็นแม่ทะเมียนพี่เปาะแกเจซุบาอ่ะส่วนเองวงอ่ะဒီနေ့စီစဉ်လေးကြောင်းလေးလည်းထပ်ပြီးတော့ရှင်းပြပေးချင်ပါတယ်။ဒီနေ့က Oppo Million Winner Monso Promotion ရဲ့ပထမအပတ်ကန်ထူးရှင်ရွေးချယ်ပွဲဖြစ်ပါတယ်။ဒီပထမအပတ်ကန်ထူးရှင်ရွေးချယ်ပွဲဟာဆိုရင်ဒီပေါ့နော်ဒီဂျွန26ရက်နေ့ကနေပြီးတော့ဂျူလိုင်5ရက်နေ့အတွင်းဝယ်ယူထားတဲ့ Oppo Phone Model မျိုးစားဘယ် Model မျိုးစားမဆိုဝယ်ယူထားတဲ့ကန်ထူးရှင်တွေကနေပြီးတော့ဝန်းဝါက18ဦးကိုမဲနိုင်ပေးတာပဲဖြစ်ပါတယ်။ပထမအပတ်နေနဲ့ဒါမဲနိုင်ပေးတာဆိုတော့ဒုတိယအပတ်တို့တတိယအပတ်တို့ရှိနိုင်သေးတာမို့လို့ကန်ထူးရှင်နေထပ်ပြီးတော့ထပ်ပေါ်လာအောင်လို့လည်းထပ်ပြီးတော့ကန်ဆယ်ကြဖို့လည်းဟိုကဒီညနေမြစ်တိုင်းရခံပါတယ်ဒီ Oppo Million Winner Monso Promotion ရဲ့အခု18ဦးနိုင်ပေးသွားတော့ခုနကပထမဦးဆုံးနိုင်ပေးသွားတော့တတိယစု10စု Oppo Bank 10စုကိုနိုင်ပေးသွားတာပါဒုတိယစုအနေနဲ့ Oppo Watch 41 mm 5စု
พี่รอปัทมาสุเนี่ยมิเลียนสุดได้ไหมงวยจัดแต่ต้องสุใช่ไหมไอ้เราอุ้งอ่ะกูน่ารอในเบบีวายบ่เนาะเซกูพี่รออุ้งอ่ะก็พี่รอเลยดีโอปูมิเลียนเว้นนะมุ่งส่งโปรโมชั่นเนี่ยการทุนไหนมากูส่งให้ปัทมาบัตรส่วนดูดีอ่ะบ้านนั้นดูดีอ่ะบ้านจันทีรามโลการสมัยกาลาเลยดีจุนไลน์ต้องเสตียันเนี่ยที่พี่รอไปรามโลสักแค่การการสั่งจ้าวเลยว่าที่นี่อันนี้เดี๋ยวเชื่อมาเลยแกลูเล่เนี่ยเนี่ยอันนี้วิสุรอง้าสู้สุรอน่าสู้ยังไงไหมน้องแกไม่สงสารเลยเนี่ยไม่ขอบิบาร์เลยพี่ก็อาบว่าบิบาร์เลยแกแม่ขอไปบ่าสรอกมังเคนมังซูขอไปละพี่เนาะแกเมนน่ะเลยมีจินน่ะเดเจซูอายติมาเดแกอะก็ส่วนเยอะคุดุติยาอสุเนเนโอโปวาช41มิลลิเมตรดูดิกันดูจำมะเลยงาอูโหว่าแม่นไห้พี่แล้วยี้แช่ไปมาไม่ผิดป่ะเลยย้ายเนาะเดี๋ยวดูอ่ะเนาะแกพอดีว่านาลีนันซีเนี่ยแกไล่บ่ามาเช่นแกกูดูดิอาสู้เนี่ย Oppo Watch 41 mm งาสู้ยูเฉยบ่าไม่ผิดบ่าเด้แกอ๋อกูมาจีเด้ไลฟ์กูมาจีเด้ดูเลยโอ้กูว่าก็แม่เล็กจังเลยเลยชิมปะจิมาเด้ถ้าจ่อจ่อจิมชิมปะมาบ่เนาะถ้าก็ว่าแม่ไหนไปเนาะการทุชินนี่โหว่าปัดตาไปแม้ถ้าก็ Facebook account นำแม้ถ้าก็ฟองชาฟองชามาเวอยู่ท้ายนำแม้บ่เนาะพี่รอเวอยู่ท้ายไซส์พี่รอโฟมิวซาพี่รอเวอยู่ท้ายเดทดีหาเลียวว่าอยู่ปะแม้การทุชินนี่อกลงว่าโกเวท้ายฟองชาเลียวตะบงใหญ่พี่รอ Oppo Myanmar Facebook page มาการทุตั้วการทุสุเลียวตายောက်ถุยอยู่ได้บาระโอเคชินดาไปบีๆสรอกว่าแม่ไหนบ่าเราแม้งาสุบ่า Oppo Watch 41 mm งาสุทิ้งแกงาสุมาธรรมะอุ้งกันทุราบดูบ่าเลยทิ้งแชงเฮงซันเนี่ยแชงเฮงซันสุรอFacebook account นำแม่เนี่ยดูเลย Facebook account นำแม่แชงเฮงซันเวทท้ายนำแม่ก็รอกิ๊กกี้บ่า The Great กันนี่เวทท้ายอ่ะบ่าโฟมิวซ่ารอA55 เนี่ย9/2022มาเวอยู่ท่าไปဖြစ်ပါတယ် congratulation มาแกปောက်ตัวတော့ดาลิบา Oppo Watch 41 mm ကိုแกထူးသွားတာပဲဖြစ်ပါတယ်แกเวอยู่ท่าได้กิกิအနေနဲ့เวอยู่ท่าได้ voucher လေးကိုဓာတ်ပုံရိုက်ပြီးတော့ Oppo Myanmar Facebook page မှာတွားရောက်ထုတ်ယူလို့ရပါတယ်တစ်လအတွင်းတွားရောက်ထုတ်ယူပေးဖို့မြတ်တာရက်ခတ် app ပါတယ်Congratulations ma. Okay, เดี๋ยวเราสู้ยาวบาบิสู้อ่ะเนี่ยสู้จะมาไปสิจะมาแล้วไหนทิ้งอ๋อเดี๋ยวนะโอเคดุติยาเหมี่ยวกันทุษิญอ่ะนัมมีนัมผัดเปียนัมเมจีล่ะแน่มีจีอ๋อแน่มีจีอะมะลิแน่มีจีกันทูว่าบาเดแน่มีจีเอตะมีโอสุลิเปกูแน่มีจีบ่แน่มีจีกูนันดาอ๋ออเมไอ้โมบายมาเวอยู่พี่ดอ Oppo F21 Pro 28ยะ6ละ2022มาเวอยู่ซะแล้วเป็นဖြစ်ပါတယ် congratulation มาအခုပောက်သွားတဲ့ကိုနမင်းကြီးကတော့ Oppo Watch လေးဖြစ်ပါတယ်ကိုနမင်းကြီးရှင်ဝယ်ယူထားတဲ့ပုံချာကိုဓာတ်ပုံလေးရိုက်ပြီးတော့ကိုနမင်းကြီးအနေနဲ့ Oppo မြန်မာ Facebook page လေးကိုတစ်ချက်လောက်ကြွမြန်းတော့မူပေးပါเนาะ
อ๋อบ่เนาะตะละด้วยไม่ท่องอยู่ซุโลษิยเนาะนัดตะมี้หยิบไล่มั้ยพอหมวยบ่นอกดาบ่อกู congratulation มา Oppo Watch นี่กังๆว่าบ่าได้ดาอยากถอยอยู่ละบ่าได้บองชาเล่ตะบ่งใหญ่บ่าถ้าไหนบ่ามั้ยตะจาไม่นี่ถอดละมั้ยจอกไล่จ้ะเกบ่านัดตะมี้ดิยอนัดมิ้นจี้ดิยอเก้เก้ตะเตยสุดุเตยสุ3ยอกเนี่ยตัว2ยอกไปว่าไปซะรออ๋อเสียหายเลยเฮ้เสียหายเลยอ๋อเสียหายเราวะเพราะว่าบ่เนาะอกูเสียหายไลฟ์จีนี่มั้ยဆိုရင်เจตะกอโมบายก็နေပြီးတော့ဝယ်ယူထားတာပါเสียหายဝယ်ယူထားတဲ့ဘောင်းချာကိုဓာတ်ပုံရိုက်ပြီးတော့ Oppo Myanmar Facebook Page မှာเสียหายသွားရောက်ထုတ်ယူပေးပါလို့ဟုတ်เสียหายဝယ်ထားတော့A60K ဝယ်ထားတာပါ28/6/2022ကနေဝယ်ထားတာပါဖြစ်ပါတယ်ဇာလေးဟိုဇာလေးပေါက်တာကတော့ဒီ Oppo Watch လေးပေါက်ပါတယ်ရှင့်ဇာလေးနေနဲ့ဝယ်ယူထားတဲ့ဘောင်ချာလေးကို Oppo မြန်မာ Facebook Page ကိုပါပြီးတော့ဟိုဓာတ်ပုံလေးပေါ့เนาะဘောင်ချာကိုဓာတ်ပုံရိုက်ပြီးတော့စုလေးထုတ်ယူပေးပါလို့ပြောချင်ပါတယ်ဇာလေးဆိုနည်းနည်းမျက်နှာဘူးကတေးွားကတော့แกเนี่ยอยากไปจํามาแล้วเด้ Oppo Watch โกันทุบ2รอบไปจํามาแล้วเด้เดี๋ยวอันโลเลยจํามาอยู่ไซบ้าโหว่าสุแล้วนายซีนี่บาเด้โอเคมุมโมเน่ congratulation มา I okay อย่าไปนะ congratulation มาแมหน่วยอูมมุมโมมาเลโมบายอ่ะเนวยูทาပဲဖြစ်ပါတယ် A60K ကိုဝယ်ယူထားပဲဖြစ်ပါတယ်28/6နေဝယ်ယူထားပါ congratulation ပါအခုဝယ်ယူထားတဲ့ဒီဖုန်းဝယ်ယူထားတဲ့ဘောင်ချာလေးကိုတပ်ပုံလေးရိုက်ပြီးတော့ Oppo Myanmar Facebook Page ကိုတပ်ပို့ပေးပါစုလက်ဆောင်ရရှိတဲ့ Oppo Watch 41mm နေပြလဲပြသေးဘယ်လိုရမှာလဲဒါလေးကိုတရောက်ထုတ်ယူပေးပါ Okay ၄ရောက်ဆိုတော့နောက်ဆုံးတစ်ယောက်ပဲကျန်မာတော့တယ် Oppo Watch 41mm ကိုကန်ထူးရှင်နောက်ဆုံးတဦးပဲကျန်မာတော့တယ်ရှင်ဒါဆိုရင်တော့အမွေပေးပါမယ်ကဲအောက်ကလူလည်းကန်ကောင်းပါစေဘောကလူလည်းကန်ကောင်းပါစေကိုယ်လုံးကန်ကောင်းပါစေကြာကြာလေးမို့လားမနော်ဘီကတော့ကြာတော့ပါပြီโอโปวาช41mm ကိုကန်ထူးရှင်ရတော့ဒါနောက်ဆုံးကန်ထူးရှင်ပဲဖြစ်ပါတယ်လိုက်ပါတော့မယ်โอเคအဲ့ဆိုရင်နောက်ဆုံးဆိုတော့ဖတ်ပြပါမပေါ့ဟုတ်တယ်မီဇု congratulation ပါမီဇုနာမည်လည်းမီဇူပါအကောင့်နာမည်လည်းမီဇူပါဆန်ယောင်ကြီးလေဆန်ယောင်ကြီးမိုဘိုင်းကနေပြီးတော့ဝယ်ယူပြီးတော့ A16 ကိုဝယ်ယူထားတာပဲဖြစ်ပါတယ်9/8ကနေပြီးတော့အိုးကန်ကောင်းတယ်နော် congratulation ပါအခုကန်ထူးသွားတော့ Oppo Watch လေးပဲဖြစ်ပါတယ် 41mm ဖြစ်ပါတယ်ကဲပတ်တော့ကန်ထူးသွားတယ် Oppo Watch ကန်ထူးရှင်Oppo Watch can do ရှင်ငါးဦးကိုထပ်ပြီးတော့ကြီးညာပေးချင်ပါတယ်။ဒါလေးကန်ထူးသွားပါတယ်ခုနကငါးဦးอ่ะ။ Okay. နံပါတ်လေးချုပ်ပြမယ်နော်။စုရသွားရဲ့18ဦးအနေနဲ့ကတော့ဟိုဟာဟိုတခုခုတော့စီစဉ်ပေးရမယ်။မွေပေါ့။ Okay, ကန်ထူးသွားတာတော့မီးစုဖြစ်ပါတယ်။မီးစုဆန်ယောင်ကြီးမိုဘိုင်းရှော့ကနေပြီးတော့ဝယ်ယူပြီးတော့ A16 ကိုဝယ်ယူထားတာပါ9/8နေပြီးတော့ဝယ်ယူထားကန်ဒူရှင်ပါနောက်တစ်ယောက်ကတော့မွန်မွန်နေဦးမော်လင်းမိုဘိုင်းကနေဝယ်ယူထားပါတယ် A16K ဝယ်ယူထားတာပါ28/6နေဝယ်ယူထားပါတယ်နောက်တစ်ယောက်ကတော့နောက်တစ်ဦးကတော့ဆရာလေးပါ
เสียเลยอ่ะเหรอเจ๊ตะโกโมบายกันนี่พี่รอ existing เกไว้อยู่ท่าบาได้28 6ล่ะนี่พี่รอไว้อยู่ท่าไปဖြစ်ပါတယ်နောက်တူอ่ะတော့နတ်မင်းကြီးပါနတ်မင်းကြီးကတော့အမေအိမ်မိုဘိုင်းကနေဝယ်ယူထားပါတယ် Oppo F21 Pro ကိုဝယ်ယူထားပဲဖြစ်ပါတယ်ကိုနန္ဒအောင်ကိုနန္ဒအောင် congratulation ပါပြီးတော့နောက်ဆုံးကတော့ချမ်းဟိန်းဆန်ကီကီပါ Great Mobile ကနေဝယ်ယူပြီးတော့ A55 ဝယ်ယူထားပဲဖြစ်ပါတယ်ခွင့်ခွင့်လို့ပါရှာခလုတ်တိုင်းလို့ရက်9လကနေပြီးတော့ဝယ်ယူထားပဲဖြစ်ပါတယ်ဒီ9ဦးက Oppo Watch 41 mm ကိုကန်ထူးသွားရပဲဖြစ်ပါတယ်အားလုံး congratulation ပါဒီ9ဦးအနေနဲ့ကိုယ်ဝယ်ယူထားတဲ့ဘောင်ချာတွေကိုတပုံလေးရိုက်ပြီးတော့ Oppo Myanmar Facebook page မှာတွားရောက်ပြီးတော့ထုတ်ယူနိုင်ပါတယ်တလားအတွင်းမထုတ်ယူဘူးဆိုရင်တော့ cancel ပါအကုန်လုံးဝယ်ယူမှာပါဝယ်အောင်ယူစေချင်တော့ထုတ်ပါကဲဒါလေးပြီးပါပါဘီကဲ live ဖြစ်လို့ရှိရင် conclusion တွေကိုလည်းထပ်ပြီးတော့ပြန်ပြီးတော့နောက်တစ်ကြော့ကြင်ညာပေးပါမယ်ခုတော့แม่เล่ผัดပါมั้ยอะลองไลฟ์เลโอสร้างจิไปจ่ายด้วยเลยเจซุติมาเลยดีโลမျိုးบုံอเป็ดอีบางวันกันทุไปเนี่ยวินပြီးတော့กันซ้ําไปได้ด้วยแล้วโอปูญาติมาเยกูซาแล้ววันมาเจซุอายติมาเลยอะลองแม้กันก้าวจ๋าပါซิပြီးတော့ดีโอปูมิเลียนมอซอนโปรโมชั่นอ่ะဆိုရင်ဂျွန်26ရက်နေ့ကနေပြီးတော့ဂျွန်လ31ရက်ဆိုတော့အခုဝန်ဟာပထမပတ်ကန်တူးရှင်18ဦးကိုရွေးချယ်တာပဲဖြစ်ပါတယ်ဒုတိယပတ်တတိယပတ်တွေလည်းရှိနေသေးတာမို့ဂျွန်ကန်တူးရမယ့်ကန်တူးရှင်ဟာ31ရက်နေ့ဆိုတော့နှစ်ခေါက်တောင်ကျန်သေးတဲ့အတွက်ဆက်ဆက်လေးကန်ဆန်းကြဖို့လဲဝန်ဟာဒီနေ့ကနေတိုက်တွန်းချင်ပါတယ် Oppo Mi ရဲ့ဝန်နာ promotion ကိုပါဝင်ချင်လို့ရှင်ကဒီဂျွန်26ရက်နေ့ကနေပြီးတော့ဂျွန်လ31ရက်အတွင်းOppo ရဲ့ဘယ်ဖုန်း model မျိုးစားမစို့ဝယ်ယူထားတဲ့သူတိုင်းက Oppo မြန်မာ Facebook page ကိုတွားရောက်ပြီးတော့ဒီ lucky draw မှာပါဝင်ကန်ဆန်းလို့ရပါတယ်။ဒီ18ဦးဝန်ဟာရွေးချယ်တဲ့18ဦးကတော့တတိယစု Oppo Band 10စုဒုတိယစု Oppo Watch 41 mm 5စုပထမစုတသန်း3စုပဲဖြစ်ပါတယ်။ Okay. ကဲကျွေးနိုင်တယ်တော့သိလားတဲ့။ကျေးဇူးတင်ပါတယ်ကျူးနိုင်ငံ။ကဲမဲလေးကြောင့်လည်းရှင်းပြပေးပါပြီ။ဆိုတော့ဟိုကဒုတိယစုဆိုတော့ပထမစုအတွက်ဆိုတော့ရန်တော့ရင်ခုန်တယ်။ဘာဖြစ်လဲဆိုတော့တသန်း3စုအောင်ဆိုတော့ကဲရန်လည်းရင်ခုန်နေမယ်။အဲ့ဒါဆိုရင်ဟိုကနောက်တစ်ကြော့ထပ်ပြီးတော့ရှင်းပြမယ်။ဘာဖြစ်လဲဆိုတော့အခုမှ live ကြည့်ရဲ့ပရိသတ်တွေလည်းရှိမှဆိုတော့လေဟိုကကန်ဆယ်မေးအကြောင်းလေးလည်းရှင်းပြပေးမယ်။ဒီမဲလေးလေးအကြောင်းလည်းရှင်းပြပေးမယ်။မဲလေးလေးကတော့ဟိုကပထမစုရရဆိုရင်ခုန်နေမှာဆိုတော့ဖြည်းဖြည်းလေးကြည့်ကြနော်။ဒါကတော့ Facebook အကောင့်နံပါတ်လေး။ဒါလေးကတော့ voucher မှာဝယ်ထားတဲ့ဝယ်ယူထားသူရဲ့နံပါတ်လေး။အဲဒါလေးကတော့ဝယ်ယူထားတဲ့ sign နံပါတ်လေး။ဒါလေးကတော့ကိုယ်ဝယ်ယူထားတဲ့ phone model မျိုးစားလေးနဲ့ဝယ်ယူထားတဲ့နေ့စွဲလေးပဲဖြစ်ပါတယ်။အဲ့ဒါလေးကိုတေချာကြည့်ပေးကြပါနော်တသန်းစု3စုတောင်မှနိုင်ပေးမှာဆိုတော့အားလုံးကံကောင်းကြပါစေ Okay ကဲတလားတွင်းနဲ့ဆက်သွယ်လာခြင်းမရှိတဲ့သူတွေကိုတဲ့စုလက်ဆောင်လေးပေးရတော့မှာမဟုတ်ပါဘူးတဲ့ကဲဆိုမန်လေးခဏဖတ်မယ်ပြန်ဓမ္မစုတသန်း3စုဝင်လာနိုင်ပေးပါမယ်။ရရှိတဲ့သူတွေကဝင်အောင်လုပ်ကြွေးပါ။နိုင်စင်းလို့ခုတ်လို့ပြပါ။ဟုတ်ချစ်ပါရဲ့။နာမည်ခေါ်ပေးပါတဲ့။ချစ်ခေလီကဲတော်တော်စကားပြောရနော်တိတ်သွားတယ်ကိုလည်းမပြောတိတ်သွားစဘာတိခါတဲ့ကဲတဲလေးပြပါတယ်တဲလေးပြပါတယ်ကျေးဇူးတင်ပါတယ်ကုထိ live ကိုချစ်ပေးကြတဲ့2.3k ပရိသတ်ကြီးအားလုံးကျေးဇူးအများကြီးတင်ပါတယ်ဒီ 2.3k မှာလဲဒီ1 million 3စုကဘယ်သူတွေကန်ထူးမလဲဆိုတော့အရင်လဲရင်ခုန်ပါတယ်ကဲပထမစုကိုဟိုခဏနေမဲလိုက်ပြပါမယ်
ตะตั้นต้องสู้เว็บဖြစ်ပါတယ်ဒီตะตั้นต้องสู้က Oppo Million Winner Monster Promotion ရဲ့ပထမစုကြီးပဲဖြစ်ပါတယ်ဒါဝန်ကတော့ပထမအပတ်အနေနဲ့ဒါကန်ထူးရှင်18ကိုရွေးချယ်ပေးတာဖြစ်ပါတယ်ဒုတိယပတ်တွေတတိယပတ်တွေရှိနေသေးရမို့အာဒီ Oppo Million Winner Monster Promotion မှာအမြင်ဆုံးပါဝင်ကြဖို့လဲဝန်ကဒီနေ့ကနေဖိတ်ခေါ်ပါတယ် Promotion ကာလကဇူလိုင်လ31ရက်နေ့အထိပဲဖြစ်ပါတယ်အလုံးချပါရဲကျေးဇူးများတင်ပါရဲကဲနည်းနည်းလေးလဲစကားပြောရလဲနည်းနည်းကြပြီဆိုတော့ပထမစုတွေလဲပထမစုရှင်တွေလဲကန်ထူးရှင်လောင်းလျာတွေလဲအယောင်ရင်ခုန်နေကြပြီလို့လဲဝုံးကထင်ပါရဲအဲ့တော့ဝုံးကပထမစုရှင်တသန်းသုံးစုကိုဝုံးကမဲနိုင်ပေးပါမယ်ကဲမဲနိုင်ခင်လဲထပ်ပြောဦးမယ်နော်ရေခုန်ပြီးတော့เตชาเล่มาผัดไปไม่နေပါနဲ့เตชาเล่ผัดไปပါเนาะဒါကတော့ Facebook account နာမည်ပါဒါကတော့ phone chat ဝယ်ယူထားတဲ့ phone chat ရဲ့နာမည်ပါဒါကတော့ဆိုင်လေးနာမည်ပါနောက်ပြီးတော့ဝယ်ထားတဲ့ phone မျိုးစားနဲ့ဝယ်ယူထားတဲ့နေဆွဲပါစုရပြီဆိုလို့ရှိရင်ကိုစုပောက်သွားပြီဆိုလို့ရှိရင် voucher ကိုတပုံရိုက်ပြီးတော့ Oppo မြန်မာ Facebook page ကိုတွားရောက်ပြီးတော့ပို့ပြီးတော့စုလက်ဆောင်တွေထုတ်ယူလို့ရပါတယ်တလတွင်လမ်းရောက်မထုတ်ယူဘူးဆိုလို့ရှိရင်တော့စုလက်ဆောင်တွေပေးရတော့ချင်းမရှိပါဘူးတဲ့ကဲตะตั้นต้องสุแกตูริเนี่ยผิดมะเลยตะตั้นนึงนะนี่ไม่มีไหนแล้วเนาะแกตะตั้นตะตั้นโอ้มิเลียนวินาโมโซโปรโมชั่นแห่กันทุษิญปฐมสุตะตันสุษิญมั้ยဖြစ်ပါတယ်เย้คองกรีชูเลชั่นมาရှင်นามเลยึดปะပါมั้ยอะกูปฐมสุตะตัน3สุวงอ่ะแม้ไหนไปได้ဖြစ်ပါတယ်แกปฐมอ๋อซงปฐมสุกันทุตั้วแห่กันทุษิญก็တော့นามญะตวยเวอยู่ท้ายแห่นามเลยก็တော့คอนအောင်ထွန်မိုဘိုင်းဆောင်ကနေဝယ်ယူထားတာပါဝယ်ယူထားတဲ့ဖုန်းမျိုးစားကတော့ Oppo F21 Pro ပဲဖြစ်ပါတယ်30ရက်နေ့6လ2022ကနေဝယ်ယူထားတာပဲဖြစ်ပါတယ်အာအခုကန်ထူးသားရဲ့ condition ကတော့ Oppo ရဲ့ Oppo Million Winner Monster Promotion ရဲ့ပထမစုတသန်းစုကိုစကူတာပဲဖြစ်ပါတယ်အခုကန်ထူးသားရဲ့ condition အနေနဲ့ဝယ်ယူထားတဲ့ voucher ကို Oppo မြန်မာ Facebook page ကိုပို့ပြီးတော့တွားရောက်စုထုတ်ယူလို့ရပါတယ်တလားထုတ်ယူခြင်းမရှိရင်တော့ကန်တူးစုလက်ဆောင်တွေပြည့်ရခြင်းမရှိတော့ပါဘူးတလားအတွင်းတော့အရန်ဝန်တာပါတယ်တသန်းအောင်စုထူပါပါနိုင်ကဲတသန်းစုနှစ်စုပဲကြံပါတော့တယ်ตะตันน่ะสุเว่จะมาแล้วเด้แกปอเลียไปยื้อไล่มั้ยคุณน่ะออกกันนี่ยื้ออ่ะซะแกดุติยะปฐมาสุโกกันทุเรดุติยะเฉิงดุติยะดุติยะเฉิงบ่เนาะแกปฐมาสุ3สุโกวางไหนไปอ่ะบาตะตัน3สุบาปิ๊งปิ๊งปิ๊งမက်နဲယင်ထွေးမက်ယင်ထွေးဝယ်ယူထားတဲ့သူနာမည်ကတော့မက်ယင်ထွေးပဲဖြစ်ပါတယ် Cherry Mobile ကနေဝယ်ယူပြီးတော့ A16E ကိုဝယ်ယူထားတာပဲဖြစ်ပါတယ် Congratulations မှာအမကုကန်ထူးသွားရတဲ့စုကတော့ Oppo Million Winner Monster Promotion ရဲ့ပထမစုတသန်းစုကိုကန်ထူးသွားတာပဲဖြစ်ပါတယ် Congratulations ပါရှင်အခုပောက်သွားတဲ့အမကအာကိုဝယ်ထားတဲ့ voucher လေးကိုတပုံလေးရိုက်ပြီးတော့ Oppo မြန်မာ Facebook page ကိုတွားရောက်ပြီးတော့ပြပြီးတော့ဒီတသန်းစုကိုထုတ်လို့ရပါတယ်။တလားအတွင်းထုတ်ယူခြင်းမရှိဘူး။ကန်ထူးတဲ့လက်ဆောင်တွေမပေးပါဘူးတဲ့။ဉာဏ်ဆုံးတွားရောက်ထုတ်ယူပါဝမ်းသာပါတယ်။ကဲတသန်းစုကတော့နောက်ဆုံးတစ်စုပဲကြံပါတော့တယ်ရှင်။ကဲအာပြပါပြီ။ကဲจะจ่าเล่มวยได้มั้ยเนาะจ่าจ่าแล้วก็จ่ามาเนาะ
กโอ้บัดดังละนี่แกน้องซงเป้ไอ้เนี่ยลวยแกตุ้มยาเพิ่มมาแล้วสุดอ๋อแกงกองจ้าบาซีCongratulations มาญีญีอองเนี่ยเวทท้ายนูเนี่ยมีอะไรญีญีอองมา RH and RV อันนี้เวทท้ายว่า Oppo F21 Pro เวทท้ายไปผิดไป3.8ล้านนะ2022กันนี่เวทท้ายไปผิดไป Congratulations มาน้องซงเป้ไอ้เนี่ยลวย Oppo Million Winner Monsoon Promotion เนี่ยปฐมสุ3สุเนี่ยน่ะน้องซงสุชิมไปผิดไปแกตะตันโหสุคูตาไปผิดไปมะดิไอ้တော့กูกันทูได้กันทูชิอนเนี่ยก็ Oppo Myanmar Facebook Page โตยောက်ပြီးတော့ကိုယ်ဝယ်ယူထားတဲ့ဘောင်ချာလေးကိုဓာတ်ပုံရိုက်ပြီးတော့ပြပြီးတော့ဒီစုလေးကိုထုတ်လို့ရပါတယ်။ကဲတသန်းစုရှင်3စုကိုဟိုမှာပြန်ပြီးတော့ကြီးညာပေးပါမယ်။နန်းညတွေခေါ်ဝယ်ယူထားတဲ့နာမည်ကခေါ်အောင်ထွန်းမိုဘိုင်းဆောင်ကနေပြီးတော့ဝယ်ယူထားပါ Oppo F21 Pro ကို30ရက်6လကနေဝယ်ယူထားပါတယ်။နောက်တူအနေနဲ့ကနန်းရင်ထွေနန်းရင်ထွေเนาะဟုတ်တယ်နန်းရင်ထွေမနန်းရင်ထွေက Cherry Mobile ကနေပြီးတော့ဝယ်ယူထားပြီးတော့ A16E ကိုဝယ်ယူထားပဲဖြစ်ပါတယ်ဝယ်ယူထားတော့28ရက်6လ2022မှာပဲဝယ်ယူထားပဲဖြစ်ပါတယ်အဲတော့ညီညီအောင် Facebook နာမည်လည်းညီညီအောင်ဝယ်ယူထားတဲ့သူနာမည်လည်းညီညီအောင်ဝယ်ယူထားတဲ့ဆိုင်ကတော့ RH and RVဝယ်ယူထားတဲ့ဖုန်းမော်ဒယ်ကတော့ Oppo F21 Pro ပါ3.8လ2022ကနေဝယ်ယူထားပဲဖြစ်ပါတယ်။ကဲအခုဘိုးကရွေးပြသွားတဲ့ကန်ဒူရှင်3ကတော့ Oppo Million Winner Monsoon Promotion ရဲ့ပထမစုတသန်း3စုကိုကန်ဒူသွားပဲဖြစ်ပါတယ်။ကဲ Congratulations ပါ။အခုကန်ဒူသွားတဲ့ကန်ဒူရှင်အနေနဲ့ကိုယ်ဝယ်ယူထားတဲ့ပေါင်ချာတွေကို Facebook Oppo Myanmar Facebook Page ကိုဝယ်ယူထားတဲ့ပေါင်ချာလေးကိုဓာတ်ပုံရိုက်ပြီးတော့တပ်ပို့ပြီးတော့ကိုကန်ဒူတဲ့သူတော့ရောက်ထုတ်လို့ရပါတယ်တလအတွင်းထုတ်ခြင်းမရှိလို့ရှိရင်ဒီကန်ထူးထားတဲ့စုတွေကတော့များတော့ဘောเนาะကဲခုဆိုလို့ရှိရင်မဲလေးတွေပြန်ပြီးတော့ကြီးညာပေးလိုက်မယ်လေเนาะခုနကတတိယစု Oppo Bang 10စုဒုတိယစု Oppo Watch 41mm 5စုပြန်ကြီးညာပေးပါမယ်တပန်းစုရှင်ကတော့ကြီးညာပေးပြီဆိုတော့ကဲလေးရင်ပေးကဲတတိယစုကိုပြန်ပြီးတော့ကြီးညာပေးပါမယ်။အဲ့ဒါပဲ။ဒါလေးကတော့ Oppo Bang ကန်ထူးသွားတဲ့တတိယစုရှင်တွေကိုကြီးညာပေးပါမယ်။ကိုအောင်မိုးကိုအောင်မိုးပြီးတော့ RVN RH and RV ကနေဝယ်တာပါ။ဝယ်ယူထားတဲ့ဖုန်းမျိုးစားကတော့ Oppo F21 Pro ပဲဖြစ်ပါတယ်။၄ရက်9လ2022ကဝယ်ယူထားတာပါ။ဒါကတော့တတိယစု Oppo Bang ကန်ထူးရှင်ပဲဖြစ်ပါတယ်။ရောင်မြန်လေးဖတ်နေပြီ။Facebook ကောင်းနာမည်ကတော့အောင်သူဆိုးဖြစ်ပါတယ်။ website နာမည်ကကိုအောင်သူဆိုး။ website ကတော့ RH and RV mobile shop ကနေဝယ်ယူထားပါ။ဝယ်ယူထားတဲ့ဖုန်းကတော့ Oppo F21 Pro ဖြစ်ပါတယ်။တရက်နေ့ကဝယ်ယူထားပဲဖြစ်ပါတယ်။ Okay.ဟာဒီဆိုင်ကနေပောက်ကြရเนาะအများကြီးပဲအာ Asian RV ကနေဝယ်ဟာပောက်အများကြီးပဲကဲနောက်တစ်ဦးကတော့ရမင်းတွန်း BSC တဲ့မတ် A thank you เนาะ Anycall Mobile ကနေဝယ်ယူထားပါ A 55ဝယ်ယူထားပဲဖြစ်ပါတယ်27 June 2022ကဝယ်ယူထားတာပါ Okay ဒါကတော့ no no တဲ့ no no ရွှေရှက်ကနေပြီးတော့ဝယ်ယူထားတာပါဝယ်ယူထားတဲ့ဖုန်းကတော့ Oppo F21 Pro ကိုဝယ်ယူထားတာပါ4ရက်9လ2022ကနေပါအခုရွတ်ပြပေးတာကတော့တတိယစု Oppo Bang 10စုကိုကန်တူးသားရဲ့ကန်တူးရှင်ကိုရွတ်ပြပေးနေရပဲဖြစ်ပါတယ်ဒီကန်တူးရှင်အနေနဲ့ကဝယ်ယူထားတဲ့ပေါင်ချာတွေကို Oppo မြန်မာ Facebook Page ကိုတွားရောက်ပြီးတော့ဟိုဓာတ်ပုံရိုက်ပြီးတော့ပို့ပြီးတော့ဒီစုလေးကို
เท่าอยู่ไปเจ้าบุเลยว่าที่นี้เนี่ยมีตายแข็งไปมันเท่าผู้โซโลเชนเราไม่รู้บ่าวแต่เราด้วยเท่าแบบว่าอู้บุเลยกูบุบุเสียเนี่ยไอทีการันต์งานในเวียดนามบ่าวอู้บุเอซิสติเกอเวียดนามไปพี่บ่าวเกิดว่าต้องยังเนี่ยเวียดนามบ่าวต้องยังคนละนั้นทำนั่นสิเนี่ยเวียดนามบ่าวเยอะมากนี่บ่าวเลยนับอู้ว่าเหรอเอ๊ะมูเลยแม่วิงเงี้ยซันนี่มูวันก็ในเวียดนามไปพี่บ่าวเวียดนามไอโฟนโมเดลก็ Oppo F21 Pro ป่ะต้องใช่ยะชอบละกันในเวียดนามป่ะเกถ้าเรา Oppo Bank กันดูชินนี่ป่ะရှင် Live มาลื่นน่ะจ้ะเราเอาว่าโลเอชเลเรชั่นแล้วตีขั้นขึ้นลงไปป่ะลูกก็เราณตะมี้เลยป่ะณตะมี้เลยแม่เงี้ยเจตายาโมบายก็นี่เวทาบา Oppo A 55เว้ยပြောလိုက်တော့မယ်เนาะအဲ့ဒါဝယ်ထားတာပါ3ရက်9လဝယ်ယူထားတာပဲဖြစ်ပါတယ်ပြီးတော့ Lily December တဲ့မက်ညစ်ညစ်သေး Anycom မိုဘိုင်းကနေပြီးတော့ Asus K ကိုဝယ်ယူထားတာပါ5ရက်9လနေဝယ်ယူထားတာပါแล้วก็တော့ Mr. Bone ကိုတိန့်ထိုက်အောင် Super Mobile ကနေဝယ်ယူထားတာပါ Oppo F21 Pro 28.6 လနောက်20ကနေဝယ်ယူထားတာဖြစ်ပါတယ်ဒါကတော့ซอมญัตโนคันซอมญัตโนคันက N Mobile Season Service ကနေပြီးတော့ Oppo A60 ကိုဝယ်ယူထားပါတယ်3ရက်9လနေဝယ်ယူထားပါဒီကန်ထူးရှင်10ဦးကတော့ Oppo Band လေးကိုကန်ထူးထားပဲဖြစ်ပါတယ် Oppo Band ကန်ထူးရှင်ပဲဖြစ်ပါတယ်ဒီကန်ထူးရှင်10ဦးအနေနဲ့ကိုဝယ်ယူထားတဲ့ပုံချတွေကို Oppo မြန်မာ Facebook Page ကိုအာတပုံရိုက်ပြီးတော့ဒီစုလေးကိုတွားရောက်ထုတ်ယူဖို့ကဒီနေ့ကနေပြီးပြောချင်ပါတယ်တလအတွင်းမထုတ်ယူရင်တော့စုလက်ဆောင်ကတော့အကျုံးဝင်မတော့ဘူးလို့ပြောပါတယ်ကဲဒုတိယစု Oppo Watch 41mm စုရှင်5ဦးကတော့ชาเฮงซันเนี่ยกิกิเกรทโมบายอ่ะนี่เวอยู่พี่รอ A95 เวอยู่ท่าไป A55 เนาะ28ละก็นี่พี่รอเวอยู่ท่าไปဖြစ်ပါတယ်ณเมนจีโกนันดาอ๋องအမေโมบายอ่ะนี่เวอยู่ท่าไป Oppo F21 Pro 28.6 ละ2022ก็นี่เวอยู่ท่าไปဖြစ်ပါတယ်ดีกันดูชินเนี่ยก็ Oppo Watch 41mm ก็กันดูชินဖြစ်ပါတယ်เสียเลก็เจตโกโมบายมา A60K ကိုဝယ်ယူထားပါတယ်28/6/2020မှာအာဝယ်ယူထားပြီဖြစ်ပါတယ်ပြီးတော့ Mac Momo နွယ်ဦးမလင်းโมบายမှာဝယ်ယူထားပါတယ် A60K 28/6/2020မှာဝယ်ယူထားရပဲဖြစ်ပါတယ်ကဲဒါကတော့Mizu အာဆိုင်အောင်ချီချီမိုဘိုင်းမှာဝယ်ယူထားပါတယ် A60 ကိုပါ9ရက်9လပါဝယ်ယူထားပါတယ်ဒီကန်ဒူရှင်9ဦးကတော့ကိုဝယ်ယူထားတဲ့ဘောင်ချာတွေကိုအာဓာတ်ပုံရိုက်ပြီးတော့ Oppo မြန်မာ Facebook Page ကိုအာဓာတ်ပုံလေးပို့ပြီးတော့ဒီစုလက်ဆောင်တွားယူပါဒီစုလက်ဆောင်ကတော့ Oppo Watch ဖြစ်ပါတယ် 41mm ပဲဖြစ်ပါတယ်ကဲပထမစုကိုတော့ထပ်ပြီးတော့ကြီးညာပေးမယ်ပထမစုသတန်း3စုကတော့ကန်ဒူရှင်ကိုညင်ညီအောင်ကိုညင်ညီအောင် RH&RV Mobile ကနေဝယ်တာပါ Oppo F21 Pro ကိုဝယ်ယူထားရပဲဖြစ်ပါတယ်3ရက်9လမှာဝယ်ယူထားတဲ့ condition မှာတသန်းစုရှင်ပဲဖြစ်ပါတယ်နောက်တစ်ယောက်ကနန်းရင်ထွေမနန်းရင်ထွေပေါ့နော်မတ်ရင်ထွေဩပြောင်းပြန်ပြောင်းပြန်လားဟုတ်ပါဘူးတဲ့ပါကိုကပြောင်းပြန် Cherry Mobile မှာဝယ်ယူထားပါတယ် A60e ကိုဝယ်ယူထားပါတယ်28/6/2022မှာဝယ်ယူထားပါတယ်ဒါကတော့တသန်းစုရှင်မှာ Oppo Million Winner Monzo Promotion ရဲ့ပထမစုတသန်းစု3စုရှင်ပဲဖြစ်ပါတယ်။ဒါတော့နန်းမြသွယ်နော်နန်းမြသွယ်ခွန်အောင်ထွန်းမိုဘိုင်းဇုံကနေဝယ်ယူထားရပါတဲ့ Oppo F21 Pro ကိုဝယ်ယူထားရပဲဖြစ်ပါတယ်36/2022ကနေဝယ်ယူထားပါတယ်ဒီ
ต้องว่าส่วนอุปมิเลวินามุสโปรโมชั่นปัทมาอัปเปะการทุ่มเทสักชื่ออูเรียมาปัทมาสุตตันต้องสู้ไปสั่งด้วยการทุ่มเทต้องเว็บพิบายเช่นอ๋อรู้แบบจะรู้แบบดิ้ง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 นี่มันเรียนรู้ถูกแก congratulations มาตั้งแต่ต้องสู่กันทุกตัวไปเลยแกกูรู้มีว่าไอ้ life กูสะสมชีวิตชายตัวเลยจีซูมีไอ้ที่มาเลยกันทุกตัวกันทุกชิ้นในกองโลกเลย congratulations เราเบียวเจมาเลยพี่รอกูว่าแม่ไทยตัวไอ้การทุ่มเทสักชื่ออู๋เลยโอ้ผมมา Facebook page มาเลยจริงๆไปตัวไม่ผิดไปพี่รอกูว่าไหนพี่รออ่ะรอโอ้ผมมีเรื่องวันนั้นมันสุดโปรโมชั่นเนี่ยแต่ทำไมแบบการทุ่มเทอยู่เฉยๆไม่ผิดไปดีโอ้ผมมีเรื่องวันนั้นมันสุดโปรโมชั่นก็ปังไว้เช่นเนี่ยประเทศจีนเนี่ยก็รอจุดนั้นสักชั่วการนี้พี่รอจุดไหนต้องสักเดือนนี้ที่สุดรอกูว่าก็ทำไมแบบดีการทุ่มเทสักชื่ออู๋อยู่เฉยๆพี่รอสุดรอดูดีอ่ะแบบดูดีอ่ะแบบดีเลยชีวิตดีละมั่วลูกการทุ่มเทอันนี้เนี่ยประตูเลยกันเขาจะเอาเนี่ยจะวิ่งยาวปีรอปังวิ่งไปจากวันเดือนนี้นี่เปลี่ยนมาเลยแต่การทุ่มเอที่โปรโมชั่นกาล่าจุลัยต้องจัดที่นี่ที่สุดรอมีเงินเลยปังวิ่งไปบ้างปังวิ่งยามแม่ปงเซนเลี้ยงส่วนที่จุลัยนั้นเช่าอยากการนี่ปีรอจุลัยนั้นจุลัยต้องจัดที่นี่ที่มีใจเนี่ยแต่โอปูฟงมีโอซาโอเบซายงานนี่แบบเว่ยปีละฟงก็โอปูเนี่ยมาเฟซบุ๊กเบสมาไลน์เอาปีรอการสั่งลูกยาบาร์เลยโอปูฟงเว่ยเนี่ยมีเรียนการทุ่มเทเพียงไหนเนี่ยคุยยิ้มหมดโลกมีเรียนรีบเอาเงินจากวันเดือนนี้เนี่ยเดี๋ยวเช้ามาเนี่ยกูว่าไม่พอไปตัวขาขาเราประมาณสูตัดแต่งตรงสูตุเดียสูโอโบเวช41มิลลิมิตรงาสูตัดเตียสูโอโบเป็นเซซูเว็บเช่นไปเลยแกกูรู้มีว่าเอ็นไลฟ์กูตีแข่งวีโรจีซูไปใช้ประเทศจีอาลงเลยจีซูมีไอเจมาเลยตุเดียโอโบมีเรียนวันนั้นมุ่งส่งโปรโมชั่นเนี่ยตุเดียแบบตุเดียแบบดีการทุ่มเทเนี่ยแหละมีไอบอทรับบาซิลกูการทุ่มตัวการทุ่มเทสักชิ้นอู๋เลยจีนี่อันเนี่ยบอกกูกราดิวเลชั่นมาบอกเช่นมาเลยจีซูมีไอเจมาเลยโอ้แกอาสูรุ่งเช่นดีแล้วปัสสักชิ้นอันนี้มาเลยจอไลน์เช่าอันนี้บ่เนาะฟงเวอร์กัสเตอร์มาเลยตุเดียอาจารย์การทุ่มเทชาพูดไปตัวเมย์เลย sorry จังเกิลูกบ้าแกจอลัยเช่าอย่างนี้การเนบิโรสเช่าอย่างนี้ที่ดูที่อาบากาลาที่ไปอาส่วนจอลัยเช่าอย่างนี้การเนจเช่าอย่างนี้ที่ดูที่อาบากาลาที่ไปโรจอลัยสักคนเนี่ยเนี่ยเนบิโรต้องจัดเนี่ยเนี่ยตัดที่อาบาสุรกุณาว่าพี่ก็ได้รู้บ้านเนาะโอปอมิเลียนวันนั้นมุ่งส่งโปรโมชั่นเนี่ยดูที่อาบาตัดที่อาบากาดูเช่นนี้การดูที่อาบาเนี่ยจอลัยเช่าอย่างนี้เนี่ยสักเช่าอย่างนี้ที่ตัดที่อาตัดที่อาบาเนี่ยเนี่ยจอลัยสักคนเนี่ยนี่ต้องเสียเนี่ยที่ตัดยาบาสุรอการทุ่มเทมีเรียนการทุ่มเทนี่วันนี้สิ่งที่ผมแม่โอโปเวช41มิลลิมิตรการทุ่มเทนี่โอโปเป็นการทุ่มเทนี่ประตูเรียบเรียบเลยสองว่ายังคงใช้ลูกชายสอนเนี่ยที่สามยนต์ในบ้านแม่ประเทศจีนเนี่ยเลยที่โปรโมชั่นการลากาจุฬาต้องเสียเนี่ยที่สุรอเนี่ยลีโอโปฟงลีเวฟีรอที่โอโปมีเรียนวันนั้นมุ่งส่งโปรโมชั่นก็ป้องกันเจ้าวันที่เนี่ยในปีรอได้ต้นเช้ามาเลยอารมณ์จีสุดเช้ามาเลยอารมณ์มิงลานยาเชลีพี่ป้าจีตาตา